ချောင်း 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 ချောင်း။ ရော သူ ကတုတ်တဆာလမ်းမော် ဟာက ဟာဘုံငါကာတာလား။ ဟော အမတထောင်းတုံးနေကြ စောင့်တတ်တယ်။ ပိုက်ခါ ပိုက်ခါလာမ မကားမခုံယန် ခုံမကြော်တော့ငါ ကျော်က ထိုးနာထိုး ထိုး ထိုးနာထိုးလာ ကဲ လမ်းကြောင်းထိုးလူထဲက ဟေး မကတည်းက ဟာက ဟဲ ဦးမုန်ကရုံးသားကော ကနဦးရမ်း ဟဲရုံးသား ချောင်း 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 နားစ နားစ ချောင်း ဟေး နော် ချောင်းမဝငယ်ငါ အကစပွဲကပြော ဘယ်လိုလဲ ဟိုဘာဟက်ချင်ငါလဲ စပွဲနေငါ ဟာဆိုခတ်တာဆမ်းရကွန်း ဟိုဘာဟက်ချင် အာယယ ဟာက ဟာကကြာပြောရရှာ ဟောရမကနာ ရှင်ကြိုက်ဖန်တတ်ပါ ဟော ဟေး တနည်း ပရောရှိမစတ် စာမန်ရှိ 2024 ရရှိနီ စဖွတ် နဲ ကမ်ဘိုင်တီလမ်ဇာ တမ်ဘင်ခခုနာ အန်တေ နေကြကြောင်း BGF စခန်းနဲ့ငါ ယ လူတဆန်လာစေခိုရဲ န်တာ နို့အေး။